ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་སློབ་ཚན་པོ་འདི་ནས་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་མདང་ནང་ཞག་དང་ཙོགས་ལ་དེ་ནས་ང་དང་དེ་རིང་ངི་སློབ་ཚན་པོ་ཞུ་ན། སོང་པ་སང་ན་ད་དེ་རིང་ངི་སློབ་ཚན་མ་ཞུ་བ་སང་སྔན་ལ་དེ་ནས་མདང་ད་ང་དང་ཨི་ལྟ་ག་དེ་ནས་ངེ་ཞང་ཨི་ཀ་ན་ང་དང་སངས་རྒྱས་རང་ཉིད་ཀྱི་ཞལ་ནས་གསུངས་པའི་དེ་ནས་ཤོ་ལོ་ཀ་གཅིག་དེ་ག་དེ་ནས་ཤོ་ལོ་ཀ་གཅིག་བཀལ་ཏེ་ཡོད། དེ་ན་ང་ཅི་གསུངས་སེ་འདུག་ཞུ་ན། གཉིད་མེད་པ་ལ་མཚན་མོ་རིང་། ངལ་བར་གྱུར་ལ་དཔག་ཚད་རིང་། དམ་པའི་ཆོས་ནི་མི་ཤེས་པས། བྱིས་པ་རྣམས་ལ་འཁོར་བ་རིང་། གསུངས་སེ་འདུག་ཨ་ལེ། ད་དེ་ཀ་ན་ང་དང་ཅི་ཧ་གོ་དགོས་ཏེ་ནོག་ཟེར་ན། ད་ང་དང་དམ་པའི་ཆོས་ཀྱི་རྣམ་གཞག་པོ་ཤེས་ཏེ་འདུག་དགོས་ཤེས་པོ་ཙམ་ཞིག་ཁག་ཅན་ཡིན་ཀྱག། ང་དང་རང་ཉིད་ཀྱི་དེ་ནས་འདོད་པའི་སྡུག་བསྔལ། འདོད་པའི་བདེ་སྐྱིད་དང་མི་འདོད་པའི་སྡུག་བསྔལ་བོ་སྤང་ཅེས་དང་སྒྲུབ་ཅེས་ལ་ཙམ་ཞིག་དེ་ནས་ང་དང་གལ་ཆེན་མོ་ཁག་ཆེན་མོ་ཆོས་ཀྱི་རྣམ་གཞག་ཤེས་ཤེས་པོ་ཆེད་ཀྱག་ཟེར་མཁན་པོ་ང་དང་དེ་ཀ་ན་ཧ་གོ་སྟེ་ཡོང་འདུག་ཨ་ལེ། གའོ་ཁེ་ཏེ་ན་ཧ་ལེ་དེ་ནས་ང་དང་གཉིད་མེད་པ་ལ་མཚན་མོ་རིང་མཁན་ནང་ཙོགས་ལ། དེ་ནས་ངལ་མཁན་ལ་ལམ་ཐག་རིང་མོ་ཚོར་མཁན་ནང་ཙོགས་ལ། ག་ང་དང་ཆོས་ཀྱི་རྣམ་གཞག་མ་ཤེས་མཁན་ནི་མི་ཡ། ཆོས་ཀྱི་གནས་ལུགས་ལ་རྨོངས་ཏེ་ཡོད་མཁན་ནི་མི་ལ། དེ་ནས་འཁོར་བ་ཡུན་རིང་པོ་གནས་དགོས་ཤེས་པོ་ཁེ་ཏེ་ན། ད་ཁོ་དངོས་པོའི་ཆོས་ཉིད་ཟེར་ན་ཡང་འདྲ། ད་རང་ཉིད་ཀྱི་དེ་ནས་བྱ་བ་དང་སྤྱོད་པའི་དབང་གིས་རང་ན་རང་དེ་ནས་འཁོར་བའི་ནང་ང་སྡུག་བསྔལ་དཔག་ཏུ་མེད་པ་མྱང་ཅིག་རྒྱུན་རིང་པོ་ལུས་ཤེས་སི་དེ་ནས་ང་དང་རང་ན་རང་དེ་ནས་ལས་ཤིག་བཅོས་ཏེ་ནོག་ཨ་ལེ། ཅི་ཡ་ཟེར་ན་ང་དང་ཨི་ཙམ་ཐབས་ལམ་བསྟེན་ཅེས་ཡོད་ཀྱག། ཨི་ཙམ་བཅོ་ཅེས་ཡོད་ཀྱག། ད་དེ་བཅོ་ཅེས་པོ་མ་ཤེས་ས། དེ་བཅོ་ཅེས་སི་ལམ་པའི་ནང་མ་འགྲུལ་པ་སང་ན། གའོ་ཆོས་ཀྱི་རྣམ་གཞག་མ་སྦྱངས། ཆོས་ཀྱི་གནས་ལུགས་མ་ཤེས། ཆོས་ཀྱི་རྣམ་གཞག་མ་སྦྱངས་ན་ཆོས་ཀྱི་གནས་ལུགས་ཤེས་ས་མེད་ཀྱག། ཆོས་ཀྱི་གནས་ལུགས་མ་ཤེས་ན། ཆོས་ཉམས་སུ་ལེན་ཅེས་པོ་ཤེས་ས་མེད་ཀྱག། ཆོས་ཉམས་སུ་ལེན་ཅེས་པོ་མ་ཤེས་ན། ག་ཁེ་ཏེ་ན་སྡིག་སྤོང་དགེ་སྒྲུབ་པོ་ཡོང་ང་མེད་ཀྱག། སྡིག་སྤོང་དགེ་སྒྲུབ་པོ་མ་ཡོང་ན་ང་དང་འདོད་པའི་བདེ་སྐྱིད་པོ་སྒྲུབ་ཉན་ན་མེད་ཀྱག། འདོད་པའི་བདེ་སྐྱིད་པོ་སྒྲུབ་མ་ཉན་པ་སང་ན་རང་བདེ་སྐྱིད་མེད་པའི་གནས་སི་ནང་ང་དང་ཁྲིད་ད་མ་ཟད། འགྲོ་བ་སེམས་ཅན་གཞན་རྣམས་ཀྱང་དེ་ནས་བདེ་སྐྱིད་ལ་བཀོད་མ་ཉན། སྡུག་བསྔལ་གྱི་གནས་ས་ལྷུང་བཅུག། དོན་དག་རང་ཡང་སྡུག་བསྔལ་གྱི་གནས་ལ་ལྷུང་བཅུག། གཞན་ཡང་སྡུག་བསྔལ་གྱི་གནས་ལ་ལྷུང་བཅུག། རང་ཡང་བདེ་བ་འདྲེན་མ་ཉན། བདེ་བ་ཐོབ་མ་ཐུབ། གཞན་ལའང་བདེ་སྐྱིད་སྤྲོད་མ་ཉན། བདེ་སྐྱིད་བྱིན་མ་ཉན་ན། ད་དེ་ནས་ང་དང་ད་མི་ཡ་སྐྱེས་ཏེ་སྐྱེ་སྒོ་མ་ཆོད་ད། མདོར་བསྡུ་ན་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ། ང་དང་ཐོབ་གོ་མ་ཆོད་ད། ད་ལུས་ཤེས་པོ་ག་ནས་ཡོང་བ་ཀྱག་ཟེར་ན། ད་དེ་ནི་ང་དང་ཆོས་ཀྱི་རྣམ་གཞག་མ་ཤེས་པའི་དབང་གིས་ཡོང་བ་ཀྱག་ལེ། སོང་པ་སང་ན་ད་དང་ང་དང་དེ་ན་ད་དེ་སྐོར་ལ་མདོར་བསྡུས་མདོར་བསྡུས་བཅོས་ཏེ་ཞུས་ཏེ་ནོག་ཧ་ལེ། ད་དེ་རིང་ང་དང་སློབ་ཚན་པོ་ཅི་ནོག་ཞུ་ན། ད་དེ་རིང་སློབ་ཚན་པའི་ནང་དེ་ནས་ཡང་བཅོམ་ལྡན་འདས་ཀྱི་མདོའི་ནང་ག་ཅི་གསུངས་ཏེ་ནོག་ཟེར་ན། གཞན་ལ་སྡུག་བསྔལ་སྐྱེད་བྱས་ན། རང་ཉིད་བདེ་བ་འདོད་པ་དེས། དགྲ་ཡི་ཚོགས་ནི་སྦྱིན་པ་སྟེ། དེ་ནི་དགྲ་ལས་ཐར་མི་འགྱུར། གསུངས་སེ་འདུག་ག་ལེ། ད་ང་དང་ཚང་མ་དུས་རྒྱུན་ན་ད་ལས་དེ་ཟུག་ཞིག་ཡིན་ན་ང་དང་འགྲུལ་ཡིན་ཅིག་དང་ཡིན་ནོག་ག་ལེ། ཧ་ལེ། རང་ཉིད་ལ་བདེ་སྐྱིད་ཡོང་ཅེས་སི་དོན་དག་ག་དེ་ནས་སེམས་ཅན་གཞན་ལ་སྡུག་བསྔལ་བཏང་ཅེས། སེམས་ཅན་གཞན་ལ་དཀའ་ངལ་བར་དོ་མང་པོ་བསྟན་ཅེས། སེམས་ཅན་གཞན་ལ་མགོ་སྐོར་དང་ཧམ་པ་དང་དེ་ནས་ག་ད་ང་དང་ལས་སྣ་ཚོགས་པ་ཞིག་ང་དང་བཅོ་ཡིན་ཅིག་ཆ་ནོག་ག་ལེ། ད་རུང་ང་དང་ངའི་ཕྱོགས་པོ་དེ་ནས་ད་ཕུན་སུམ་ཚོགས་པ་ཞིག་ཆ་ན་འགྲིག་བསམ་མཁན་ནི་བསམ་བློ་ཁྱེར་ཏེ་ན་ང་དང་སྣང་བ་ཡོད་དེ་ནོག་ག་ལེ། དེ་ཡོད་པ་སང་ན་ནང་པ་སངས་རྒྱས་པའི་ཆོས། དེ་ནང་ཐེག་པ་ཆེན་པོའི་ཆོས། དེ་ནང་དཔལ་ནཱ་ལེནྡྲ་ནས་བརྒྱུད་པའི་ཆོས་ཀུན་ནི་ནང་ང་དང་ཆོས་ཀྱི་ཆོ་ག་རྒྱས་བསྡུས་ག་ཟུག་ཞིག་ཡིན་ན་ཡང་དེ་མགོ་ཁོ་རང་ག་སྐྱབས་འགྲོ་ནང་སེམས་བསྐྱེད་གཉིས་ཀ་ཡོང་འདུག་ག་ལེ། ད་མགོའི་ཀ་སྐྱབས་འགྲོ་སེམས་བསྐྱེད་ཡོང་དགོས་ཤེས་པོ་ ཅི་ཁག་ཅན་ཆེད་ཀྱག་ཟེར་ན་གལ་ཏེ་སྐྱབས་འགྲོ་ཡི་མ་ཟིན་ན་ནང་པའི་ཆོས་ལ་འགྱུར་ར་མེད་ཀྱག། ཐེག་ཆེན་སེམས་བསྐྱེད་ཀྱིས་མ་ཟིན་ན་ཐེག་པ་ཆེན་པོའི་ཆོས་ལ་འགྱུར་ར་མེད་ཀྱག། སོང་པ་སང་ན་ང་ཏང་རང་ཡང་ཅོས་ཁན་ནི་ཆོས་པོ་ཁྱེར་ཏེ་ན་ནང་པ་སངས་རྒྱས་པའི་ཆོས་ལ་འགྱུར་དང་མ་འགྱུར་པོ་ཁྱེར་ཏེ་ན་སྐྱབས་འགྲོ་ཡི་ཟིན་མ་ཟིན་པའི་ཆ་ན་འོ་ནང་པ་སངས་རྒྱས་པའི་ཆོས་ལ་འགྱུར་དང་མ་འགྱུར་འགྱུར་ར་ནོག། འོ་དེ་ན་ཙོགས་ལ་ཐེག་པ་ཆེན་པོའི་ཆོས་ལ་འགྱུར་དང་མ་འགྱུར་པོ་སེམས་བསྐྱེད་ཀྱིས་ཟིན་མ་ཟིན། སེམས་བསྐྱེད་ཀྱིས་ཟིན་མ་ཟིན་ཟེར་རན་པོ་ཅིག་ཨེ་ནི་ག་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་ད་ནོག་པ། བྱང་ཆུབ་མཆོག་ཏུ་སེམས་བསྐྱེད་ཙ་ན་ང་ཏང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ནོག་ཧ་ལེ། འོ་ད་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ཁན་ནི་བསམ་བློ་ཁྱེར་ཏེ་ན་ཧ་ལེ་འགྲོ་བ་སེམས་ཅན་གཞན་ལ་ཕན་ཐོགས་ཅོ་ཅེས་སི་དོན་དག་ག། འགྲོ་བ་སེམས་ཅན་གཞན་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་དོན་དག་ག། འགྲོ་བ་སེམས་ཅན་རྣམས་ལ་བཀའ་དྲིན་ལེགས་སོ་ཡོད་ཅོ་ཅེས་སི་དོན་དག་ག་ང་ལ་འོ་ནུས་པ་ཞིག་ཡོང་བར་ཤོག། གའོ་སངས་རྒྱས་བཅོམ་ལྡན་འདས་ལ་ནུས་པ་ག་ཟུག་ཞིག་ཡོད་འོ་དེ་ནང་བཞིན་ཅིག་ངའང་ནུས་པ་དེ་ཟུག་ཞིག་ཐོབ་པར་ཤོག་ཟེར་རན་པོ་ཅིག་ང་ཡང་སངས་རྒྱས་འགྱུར་བར་ཤོག་ཟེར་ཏེ་ནོག། ང་སངས་རྒྱས་འགྱུར་ཅེས་པོ་ཁྱེར་ཏེ་ན་ང་རང་ང་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་གཅིག་པོ་མན་ཟེར་ཏེ་ནོག། འགྲོ་བ་སེམས་ཅན་གཞན་ལ་ཕན་ཐོགས་ཅོ་ཅེས་སི་དོན་དག་ག་ང་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་ཏེ་ནོག། འོ་དཔེར་ན་ག་གྲོང་པ་ཞིག་ཡིན་ན་རང་ཡིན་དེ་ནི་ཕྲུ་གུས་ཁྱེར་ཏེ་ན་ང་དཔོན་པོའི་གོ་གནས་ཤིག་ཐོབ་པར་ཤོག། དེ་དོན་དག་ངས་སློབ་སྦྱོང་ཅོ་ཡིན། འོ་དེ་དོན་དག་ངས་དཀའ་ངལ་བར་དོ་བརྒྱབ་ཡིན་ཟེར་ཅེས་སི་དོན་དག་པོ་ལ་བསམ་བློ་གཉིས་ཡོད་ཀྱག་ལེ། འོ་རིགས་གཅིག་གིས་ཁྱེར་ཏེ་ན་ང་རང་མི་ཚེ་སྐྱིད་པོ་ཡོང་ཅེས་སི་དོན་དག་ག་ང་འོ་དེ་ནི་ལས་རྒྱལ་ལེགས། ང་དཔོན་པོའི་གོ་གནས་ཤིག། ང་དེ་ནི་ཕོགས་དང་དེ་ནི་ག་ཨི་ཟུག་ལྟ་སྐྱོང་དང་ཨི་ཟུག་རྒྱལ་ལ་ཡོད་ཁན་ཅིག་ཐོབ་ཅེས་སི་དོན་དག་ག་བསམ་བློའི་ནང་ཡོང་ང་ནོག། བརྩོན་ན་བརྩོན་ན་ནོག་ལེ། ད་རིགས་གཅིག་གིས་ང་རང་ད་འགྲིག་ཅི་ཆ་ནང་ཆ། ངའི་ཕ་མ་དང་ངའི་སྤུན་ཟླ་དང་ངའི་ནང་མི་ཚང་མ་ལ་འོ་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་ཁོང་ཚང་མ་ལ་ངའི་ཕྱོགས་ན་ཕན་ཐོགས་ཅོ་ཅེས་སི་དོན་དག་ང་དཔོན་པོའི་གོ་གནས་པོ་ཐོབ་དགོས་ཤ་རག། དེ་དོན་དག་ངས་བརྩོན་ཡིན་ཟེར་ཁན་ཅིག་བསམ་བློ་གཉིས་འདུག་ག་ལེ། གཅིག་པོ་ཁྱེར་ཏེ་ན་རང་ཉིད་གཅིག་པའི་དོན་དུ་གཅིག་པོ་ཁྱེར་ཏེ་ན་གཞན་གྱི་དོན་ལ། ད་ང་ཏང་ཉན་རང་དགྲ་བཅོམ་པ་རྣམས་ཀྱིས་ཐར་པའི་གོ་འཕང་འདོད་ཅེས་པོ་ཁྱེར་ཏེ་ན་ག་ཟུག་གི་འདོད་ཀྱག་ཟེར་ན་རང་ཉིད་བདེ་སྐྱིད་ཀྱི་གནས་ལ་ཐོབ་གནས་སུ་ཨེ་ནི་སླེབས་ཅེས་སི་དོན་དག་ག་ཨེ་ནི་ཆོས་ཉམས་ལེན་ཅོས་པ་སང་ན་འོ་དོ་ལ་ཉན་རང་དགྲ་བཅོམ་པ་ལ་ང་ཏང་ཐེག་པ་དམན་པ་ཟེར་ཏེ་ཞུ་ཅེས་སི་དོན་དག་པོའང་འོ་དེ་ཡིན་ཀྱག། ཅི་ཟེར་ན་བསམ་བློ་ཙ་པིག་ཆུང་ཆུང་ཆུང་ཙེ་སོང་སྟེ་ཡོད་ཀྱག། ད་ཐེག་པ་ཆེན་པོའི་ཆོས་ཅོ་ཁན་ནི་མི་གུན་ནིས་ཁྱེར་ཏེ་ན་རང་ཡལ་བར་དོར་ཏེ་ཟེར་ཁན་པོ་ཅིག་རང་ཉིད་གཅིག་པོ་བསམ་བློ་མ་བཏང་ང་ག་ད་ཅིག་ང་ཅིག་ལྟ་མ་ཞུ་ས་ཕྲུ་གུ་ཞིག་གིས་འོ་རང་གཅིག་པོའི་བསམ་བློ་མ་བཏང་ང་འོ་ནང་མི་དང་སྤུན་ཟླ་དང་གཉེན་དྲུང་དང་ཁྱིམ་མཚེས་དང་ཕྲུ་གུ་ཚང་མའི་དོན་དག་ག་འོ་ང་འོ་ཟུག་གི་ཡོང་སྒོ་རྒྱལ་ལ་ཞིག་དང་འོ་ཟུག་གི་ད་དེ་ཟུག་ཞིག་ཐོབ་ན་བསམ་ཁན་ནི་བརྩོན་འགྲུས་ཅོ་ཅེས་པོ་ཁྱེར་ཏེ་ན་ཁོའི་བསམ་བློ་རྒྱ་ཆེ་རུ་བཏང་སྟེ་ནོག་ལེ། བསམ་བློ་སྐྱེད་དེ་ཡོད་དེ་ནོག་ལེ། གཅིག་པོ་ན་རང་གཅིག་པོ་མིན་ནི་བསམ་བློ་མེད་ཀྱག། གཅིག་པོ་ཁྱེར་ཏེ་ན་རང་དེ་ཙམ་ཞིག་ཅང་ཁག་ཅན་མ་རྩི་ཡ། འོ་གཞན་གྱི་དོན་ལ་སེམས་པོ་སྐྱེད་པ་སང་ན་གཞན་གྱི་བསམ་བློ་ཁུར་པ་སང་ན་འོ་བསམ་བློ་རྒྱ་ཆེ་ཆུང་པད་སོ་སོ་འདུག་ག་ལེ། འོ་ད་ཐོ་རས་ཐ་མའི་ཀ་གྲུབ་འབྲས་པོའང་སོ་སོ་ཡོང་ང་ནོག་ལེ། ག་ཟུག་ཡོང་ང་ནོག་ཟེར་ན་གཞན་གྱི་དོན་དུ་བསམ་བློ་བཏང་སྟེ་ཡོད་པ་སང་ན་འོ་ད་ཐོ་རས་ཁོ་ཨ་དེ་འོ་ཞིག་ན་འོ་ཅི་ལས་དྲག་པོའི་ག་ཟུག་ཞིག་ཐོབ་ན་ཁོས་དེ་ལས་དྲག་པོ་ཐོབ་ཁན་དེ་ཡོང་སྒོ་བཞག་སྟེ་རང་གི་ཕ་མ་རང་གི་སྤུན་ཟླ་འོ་རང་གི་གཉེན་དྲུང་རང་གི་ཚ་བོ་ཚ་མོ་ཕྲུ་གུ་ཚང་མ་ལ་ཁོས་ཕན་ཐོགས་ཅོས་པ་སང་ན་ཁོ་རང་ག་རུ་ཆ་ནའང་སྐྱིད་པེག། ཧ་ལེ། འོ་ཁོ་རང་སེམས་ནང་ལ་དེ་ཚང་མ་ཅོ་ཉན་ན་པོ་ཅིག་སེམས་ནང་ལ་འོ་ད་ང་འགྲིག་བསམ་ཁན་འོ་ད་ང་གྲུབ་འབྲས་བིང་བསམ་ཁན་པོ་ཡོང་ང་ནོག་ལེ། འོ་ད་དེ་ན་ཙོགས་ལ་གའོ་ཁྱེར་ཏེ་ན་ང་ཏང་ཨེ་ནི་སེམས་ཐེག་པ་ཆེན་པོའི་སེམས་བསྐྱེད་དང་པོ་ཅིག་བྱང་ཆུབ་མཆོག་ཏུ་སེམས་བསྐྱེད་དང་པོ་ཅིག་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་པོ་ཅིག་ཨེ་ནི་ང་ཏང་དག་ས་ཆོས་ཉམས་ལེན་ཅོན་ཅོན་ཅོན་ཅིག་ན་ཡང་ཨེ་ནི་གཞན་ཕན་གྱི་ལས་ཙ་པིག་ཅོ་ཉན་ཁན་ནི་ཅོ་ཅེས་སི་གོ་སྐབས་ཐོབ་དེ་ཟུག་ཙ་པིག་འགྲུབ་པ་པོ་ཅིག་སེམས་ནང་ལ་དགའ་སྣང་དང་སྤྲོ་སྣང་དང་དཔག་ཏུ་མེད་པ་ཅི་ན་ནོག་ལེ། སོང་པ་སང་ན་ད་དག་ས་འདི་ཀ་ན་ང་ཏང་ཚིགས་པོ་སྐྱེད་དེ་ན་ཅི་གསུངས་ཏེ་ནོག་ཟེར་ན། རང་ཉིད་བདེ་བ་འདོད་པ་དེས། ཧ་ལེ་ག་གཞན་ལ་སྡུག་བསྔལ་སྐྱེད་བྱས་ན་གསུངས་ཏེ་འདུག་ཧ་ལེ། འོ་གཞན་ལ་སྡུག་བསྔལ་རང་གི་རང་ལ་བདེ་སྐྱིད་ཡོང་ཅེས་སི་དོན་དག་ག་འགྲོ་བ་སེམས་ཅན་གཞན་ལ་ང་ཏང་མི་ཡིན་ནའང་འདྲ་དུད་འགྲོ་ཡིན་ནའང་འདྲ་འོ་ད་ག་ཟུག་རང་ལ་ཞན་པའི་སེམས་ཅན་སུ་དང་སུ་ཞིག་ལ་འོ་ད་ང་ཏང་སྡུག་བསྔལ་སྐྱེ་བཅུག་ན། སྡུག་བསྔལ་ཅི་ཕིའ་སྐྱེ་བཅུག་ན། སྡུག་བསྔལ་རང་ང་བདེ་སྐྱིད་ཡོང་ཅེས་སི་དོན་དག་ག་གཞན་ལ་སྡུག་བསྔལ་སྐྱེ་བཅུག་ན་འོ་དོ་ཁྱེར་ཏེ་ན། འོ་ད་མི་ཡོང་ཅེས་སི་ལས་ཡིན་ནོག། འོ་དོ་ཁྱེར་ཏེ་ན་ཆོས་དང་མ་མཐུན་པའི་ལས་ཡིན་ནོག་ཟེར་ཏོ། འོ་ད་དག་ས་ང་ཏང་མང་པོ་ཞིག་གིས་ད་ངེད་ཅག་བསམ་བློ་སལ་ཧ་ལེ་ག་ང་ཏང་རང་ན་རང་ང་བསམ་བློ་སལ། ཡ་ད་ང་ཆོས་པ་ཞིག་ཡིན་ནོག། ཧ་ལེ་ང་ནང་པ་ཞིག་ཡིན་ནོག། ང་ཐེག་པ་ཆེན་པོའི་ཆོས་ཅོ་མཁན་ཅིག་ཡིན་ནོག། ངས་ཁ་ནེ་སྤེ་ར་ཟེར་ཏེ་གཞན་ལ་སྡུག་བསྔལ་སྐྱེ་བཅུག་ཏུ་བ་བཅུག་ག་མི་ནུག། ད་ང་ཏང་ཡང་མང་པོ་ཞིག་གཞན་ཟེར་མཁན་པོ་ཅིག་འོ་ང་ཏང་ནང་མ་མཐུན་མཁན་ཀུན་ལ་འོ་ང་ཏང་ངི་ཀི་ནི་ཡམ་དོ་ན་ཐག་རིང་མོ་ཡོད་མཁན་ཀུན་འོ་དེ་དུད་འགྲོའི་རིགས་ཀུན་ལ་འོ་དེ་ཀུན་ལ་ད་ང་ཅང་གནོད་འཚེ་ཅོ་ཡ་མེད་པ། ངའི་འགྲམ་མ་དུད་འགྲོ་ཁོ་རང་ཡོད་མེད། ད་ག་ང་ཏང་དཔེར་ན་རྒྱལ་ས་ཀུན་ལ་བཞུགས་ཏེ་ཨེ་ནི་ལས་ཁུངས་ཀུན་ན་ཕྱག་ལས་མཛད་མཁན་ཡིན་ན་ང་སུ་ཅི་ང་སྡིག་པ་ཅི་བསགས། ང་ར་མ་བ་ལང་ང་ནི་ང་བསད་ད་མེད། འོ་དེ་ནི་ང་ར་མ་བ་ལང་ང་ནི་ང་རྡུང་ང་མེད། འོ་དུད་འགྲོ་འབུ་ཚིག་ཅི་གཏོང་ནི་ང་བསད་ད་མེད། ང་ཅང་སྡིག་པའི་ལས་ཤིག་ཅོ་ཡ་མེད་བསམ་མ་ནོག། ད་ཡིན་ནའི་ང་ཏང་མང་པོ་ཞིག་གིས་མ་ཤེས་ས་ང་ཏང་མདུན་ལ་ཡོད་མཁན་ནི་ག་ཨ་བ་ལེ་ཞིག་ཡིན་ན་ཨ་མ་ལེ་ཡ་སྡུག་བསྔལ་ཡོང་བཅུག་ཏུ་བ་བཅུག་ག་མི་ནུག། ང་ཏང་རང་བརྟག་དཔྱད་མཛད། ག་ཨ་མ་ལེ་ཞིག་ཡིན་ན་ཨ་བ་ལེ་ཡ་སྡུག་བསྔལ་ཡོང་བཅུག་ཏུ་བ་བཅུག་ག་མི་ནུག། ང་ཏང་བརྟག་དཔྱད་མཛད། གལ་ཏེ་ཨ་བ་ལེས་ཨ་མ་ལེ་ཡ་སྡུག་བསྔལ་ཡོང་བཅུག་གེད་ན་སྡུག་བསྔལ་སྐྱེ་བཅུག་གེད་ན་ཨ་མ་ལེ་སེམས་ཅན་གཞན་ཡིན་ནོག། ཨ་མ་ལེ་འགྲོ་བ་གཞན་ཅིག་ཡིན་ནོག། སོང་པ་སང་ན་ང་ཏང་གཞན་ལ་སྡུག་བསྔལ་སྐྱེ་བཅུག་སྟེ་ནོག་ད། འོ་ད་དེ་ན་ཙོགས་ལ་ཨ་མ་ལེ་སང་ཨ་བ་ལེ་ཡ་སྡུག་བསྔལ་ཡོང་བཅུག་གེད་ན་སྡུག་བསྔལ་སྐྱེ་བཅུག་གེད་ན་འོ་ཨ་མ་ལེས་སེམས་ཅན་གཞན་ལ་གནོད་འཚེ་ཅོས་ཏེ་ནོག། ང་ཏང་ཕི་ལོག་ན་ཡོད་མཁན་ནི་སེམས་ཅན་གཞན་ལ་ད་གནོད་འཚེ་མ་ཅོ་ན་ཡང་རང་མདུན་ལ་ཡོད་མཁན་ནི་སེམས་ཅན་གཞན་ལ་གནོད་འཚེ་ཅོས་ཏེ་ནོག། ག་ང་ཏང་སེམས་ཅན་གཞན་ཡིན་ནོག་ག་ལེ། གཅིག་ན་གཅིག་རང་ཟེར་མཁན་པོ་ང་ཏང་གཅིག་པོ་མིན་ནི་མེད་ཀྱག་ག་ལེ། གཞན་ཟེར་མཁན་པོ་ཅིག་དེ་ན་འོ་ད་ང་ཏང་མ་སོ་ང་ཏང་མ་ཐེ་བ། འོ་དེ་ནི་འགྲོ་བ་སེམས་ཅན་སུ་དང་སུ་ཞིག་ཡོད་ན་ཡང་གཞན་ལ་གྱུར་ཏེ་ན། འོ་དེ་གཞན་མིན་ན་གཞན་ལ་སྡུག་བསྔལ་སྐྱེ་ཅེས་ན་ཟེར་ཏེ་གཞན་མིན་ན་སུ་ཡོད་ཀྱག་ཟེར་ན་སེམས་ཅན་གྲངས་ཀྱིས་མི་ལངས་པ་ཡོད་ཀྱག་དེ་ན། འོ་ད་དེ་ན་ཙོགས་ལ་ག་རང་ཕྲུ་གུ་ཞིག་ཡིན་ན་འོ་ངས་བྱས་ཏེ་ངའི་ཨ་བ་ལེ་ན་ཨ་མ་ལེ་ཡ་སྡུག་བསྔལ་སྐྱེ་བཅུག་ཏུ་བ་བཅུག་ག་མི་ནུག། ངས་བྱས་ཏེ་ངའི་ཨ་པི་ལེ་ན་མེ་མེ་ལེ་ཡ་སྡུག་བསྔལ་སྐྱེ་བཅུག་ཏུ་བ་བཅུག་ག་མི་ནུག། འོ་དེ་ཀུན་ང་ཏང་རེ་རེ་ན་རེ་རེ་བརྟག་དཔྱད་མཛད་ད། གལ་ཏེ་སྐྱེ་བཅུག་གེད་ན་ཧ་ལེ། ངས་བྱས་ཏེ་ངའི་ཨ་བ་ལེ་ན་ཨ་མ་ལེ་ཡ་ངའི་ཚེར་ཀ་ཁོང་ཁྲོ་སྟན་ནེ་ན་ཡང་ང་ཏང་སྡུག་བསྔལ་སྐྱེ་བཅུག་ཏུག་ཟེར་མཁན་པོ་ཅིག་སྡུག་བསྔལ་སྐྱེ་བཅུག་ག་ན་ཟེར་ཨིན་ཅི་མིན་ཅི་ཁོང་ང་བེར་ཀ་ཁུར་ཏེ་རྡུང་ང་ཆ་འོ་བསམ་མ་ནོག། ཨིན་ཅི་མིན་ཅི་ཁོང་ངི་མདུན་ལ་ཁ་སྐྱེ་དགོས་བསམ་མ་ནོག། གལ་ཏེ་ང་ཏང་ཕྲུ་གུ་ཞིག་གིས་ཨ་བ་ལེ་ན་ཨ་མ་ལ་ཚེར་ཀ་ཁོང་ཁྲོ་སྟན་ན་ཁོང་ང་སྡུག་བསྔལ་སྐྱེ་བཅུག་སྟེ་ནོག། ག་ང་ཏང་ཨ་བ་ལེ་ན་ཨ་མ་ལེ་ལྷབ་ཅེས་ཀ་ན་མ་འགྲུལ་ན་ཨ་བ་ལེ་ན་ཨ་མ་ལེ་ཚེར་ཀ་ཁོང་ཁྲོ་ཡོང་ངད་ཀྱག། དེ་ཡོང་ངན་པོ་ཅིག་ང་ཏང་ཁོང་ང་ཚེར་ཀ་ཁོང་ཁྲོ་སྟན་པ་སང་ན་ཁོང་ང་སྡུག་བསྔལ་ཡོང་བཅུག། ཁོང་ང་སྡུག་བསྔལ་ཡོང་བཅུག་པ་སང་ན་ཁོང་ང་ང་ཏང་གནོད། འོ་ད་ང་ཏང་མང་པོ་ཞིག་གིས་འོ་ད་འོ་ཟུག་གི་ལས་མང་པོ་ཉི་མ་རེ་རེ་ན་ཁ་འདོན་དགེ་སྦྱོར་ང་ཏང་མཛད་ད་ནོག། ཕྱག་སྐོར་ར་ང་ཏང་སྐོར་ར་ནོག། བསྙེན་གནས་སྨྱུང་གནས་ང་ཏང་བཟུང་མ་ནོག། ཨིན་ནས་ཀྱང་ང་ཏང་མང་པོ་ཞིག་གིས་འོ་དེ་ནི་མ་ཤེས་ས་ཟེར་ན་ཡང་ཧ་མ་གོ་བ་ཟེར་ན་ཡང་འོ་རང་གི་ཡ་ཡོན་ལ་ཡོད་མཁན་ནི་སེམས་ཅན་གཞན་ལ་འོ་དེ་ནི་སྡུག་བསྔལ་མང་པོ་སྐྱེ་བཅུག་གེད་ན་འོ་དོ་ང་ཏང་ཅི་ནོག་སྡིག་པ་ཨིན་ནོག་ད་ལེ། སྡིག་པ་ཟེར་མི་ནོག་ལེ། ཚིག་ཅིག་མི་ནོག་ལེ། ང་ཏང་ས་ད་བཏགས་སྡ་གི་གུ་སྡི་ག་སྡིག་ཟེར་མཁན་པོ། འོ་དེ་སྡིག་པ་ཟེར་མཁན་པོ་སྡིག་པ་ཞིག་ང་ཏང་བསགས་པ་ན་ཕར་ལ། སྡིག་པའི་བྱ་བ་ཞིག་ང་ཏང་བཅོས་པ་ན་ཕར་ལ། ཞག་ཞིག་ན་ཞག་ཞིག་དེ་སྡིག་པ་བྱས་ཏེ་ང་ཏང་འོ་དེ་ནི་ངན་སོང་ངི་གནས་སམ་དམྱལ་བ་ཡི་དྭགས་དུད་འགྲོའི་གནས་སུ་ང་ཏང་ཕུལ་ཏེ་བཏང་ཡོད་ཀྱག། ང་ཏང་སྡིག་ཡོད་ཀྱག། སྡིག་པ་ཟེར་ན་འོ་ཕུལ་ཏེ་བཏང་སྟེ། འོ་དཔེར་ན་ང་ཏང་ག་ཁེ་ཏེ་ནང་འོ་པའིབ་འདྲ་བོ་ཞིག་ཡ་ཙོགས་ཤིག་ཡ་མེད་ན་ང་ཏང་བི་ཡང་ཙོགས་ཤིག་ཡིན་ན་ང་ཏང་དེ་ན་བལ་དུད་ཅིག་དང་རྒྱངས་ཏེ་དེ་ཕི་ལོག་ན་ང་ཏང་ཨེ་ནི་བེར་ཀ་བཙུགས་ཏེ་ཨང་བ་ཕུལ་ལན་པོ་ཅིག་ད་རུང་ཨང་ནང་བ་སྡིག་ད་རུང་ཨང་ནང་བ་ལ་སྡིག་ཟེར་འདུག་ག་ལེ། འོ་ད་སྡིག་སྡིག་ཟེར་པོ་ཅིག་ད་རུང་ཨང་ནང་བ་ཕུལ་ཟེར་ཏེ་ནོག་ད། འོ་ད་སྡིག་པའི་ལས་པོ་ཁེ་ཏེ་ནང་ང་ཏང་ཅི་བཅོས་ཀྱག་ཞག་ཞིག་ན་ཞག་ཞིག་ང་ཏང་སྡུག་བསྔལ་གྱི་གནས་ལ་འོ་ཕུལ་ཏེ་བཏང་ཀྱག། ང་ཏང་དེ་ན་ཆ་ཉིན་མ་འགྲོ་ན་ཡང་ང་ཏང་རང་དབང་མེད་པ། དཔེར་ན་ང་ཏང་དག་ས་སྡུག་བསྔལ་མང་པོ་ཡོང་ཅེས་པོ་ཁེ་ཏེ་ནང་སྐྱེ་བ་སྔན་མ་ན་ང་ཏང་སྡིག་པའི་ལས་སྣ་ཚོགས་པ་ཞིག་བསགས་ཏེ་ཡོད་པ་སང་ན་འོ་དེ་སྡིག་པའི་ལས་པོ་དེ་འབྲས་བུ་ཁེ་ཏེ་ནང་སྡུག་བསྔལ་པོ་ཁེ་ཏེ་ནང་ང་ཏང་ཕུལ་ཏེ་བཏང་སྟེ་སྨིན་བཅུག་སྟེ་ནོག་ད། སོང་པ་སང་ན་འོ་དེ་ནི་གཞན་ལ་སྡུག་བསྔལ་སྐྱེ་ཅེས་ན། རང་ཉིད་བདེ་བ་འདོད་པ་དེས། འོ་རང་ལ་བདེ་སྐྱིད་ཡོང་ཅེས་སི་དོན་དག་གཞན་བསམ་བློ་རྩ་བ་ཉིད་ནས་མ་བཏང་ང་། འོ་རང་གི་ཕ་མ་ཡིན་ནའང་འདྲ། རང་གི་གཉེན་དྲུང་པོ་ཡིན་ནའང་འདྲ། རང་གི་འོ་ད་ཁྱིམ་མཚེས་ཡིན་ནའང་འདྲ། འོ་ད་དོན་དག་འོ་ང་བདེ་སྐྱིད་དཔེར་ན་ང་ཏང་ཡིན་ན་ཡིན་ནོག་པ་ལེ། ཕ་མ་གཅིག་པའི་སྤུན་ཟླ་ཞིག་ཡིན་ན། འོ་དེ་ནས་ཕ་མ་གཅིག་པའི་སྤུན་ཟླ་རང་ང་དང་ངའི་ཕྲུ་གུའི་དོན་དག་བསམ་བློ་གཅིག་པོ་བཏང་སྟེ་ཨེ་ནི་སྤུན་ཟླ་གཞན་རྣམས་ལ། འོ་དེ་ནས་ང་དང་ཨ་ཅོ་ནོ་གཞན་རྣམས་ལ་འོ་ད་ང་དང་ས་སྐྱ་དེའི་དོན་དག་ཡིན་ན་ཡང་འདྲ། འོ་པེ་ནེ་དོན་དག་ཡིན་ན་ཡང་འདྲ། འོ་ནང་ཁང་པའི་དོན་དག་ཡིན་ན་ཡང་འདྲ། ཁོང་ང་སྡུག་བསྔལ་སྐྱེ་བཅུག་གེད་ན། འོ་ཁོང་ང་སེམས་ལ་ཚེར་ཁ་ཁོང་ཁྲོ་སྟན་ནེད་ན། ཁོང་ང་སྐྱིད་པོ་མེད་མཁན་ཅོ་བཅུག་གེད་ན་ཅི་ཅོས་ཏེ་ནོག། གཞན་ལ་སྡུག་བསྔལ་སྐྱེ་བྱས་ན། རང་ཉིད་བདེ་བ་འདོད་པ་སྟེ། ང་དང་འོ་དེ་མི་ནང་ང་དང་ཚུད་དེ་ནོག་ད་ལེ། སོང་པ་སང་ན་རང་གི་བདེ་སྐྱིད་དི་དོན་དག་ག་འགྲོ་བ་གཞན་ལ་སྡུག་བསྔལ་མ་སྟན་མོལ་ཏེ་ནོག། ད་དོན་དག་པོ་ཅི་སོང་། རང་གི་བདེ་སྐྱིད་དི་དོན་དག་ག་འགྲོ་བ་སེམས་ཅན་གཞན་ལ་ཧ་ལས་རང་གི་གཉེན་དྲུང་པོ་ཡིན་ནའང་འདྲ། རང་གི་ཕ་མ་ཡིན་ནའང་འདྲ། རང་གི་ཡུལ་མི་ཡིན་ནའང་འདྲ། འོ་སུ་དང་སུ་ཞིག་ཡིན་ན་ཡང་འགྲོ་བ་སེམས་ཅན་གཞན་ལ་འོ་དེ་ནས་སྡུག་བསྔལ་མ་སྟན། གལ་ཏེ་དེ་ཟུག་སྟན་ན་ནི་ཟེར་ཏེ་ནོག་ད། རང་ང་བདེ་སྐྱིད་ཀྱི་བསམ་བློ་བཏང་སྟེ་རང་ང་བདེ་བ་འདོད་ལས་སྒྲུབ་ཅེས་སི་བསམ་བློ་བཏང་སྟེ་རང་ང་དེ་ནས་བདེ་བ་འདོད་ཅེས་སི་བསམ་སྟེ་འགྲོ་བ་སེམས་ཅན་གཞན་ལ་སྡུག་བསྔལ་སྐྱེ་བཅུག་གེད་ན་སྡུག་བསྔལ་སྟན་ནེད་ན་འོ་དོ་ཁྱེ་རང་ཅོ་སྟངས་པོ་ནོར་ཏེ་ནོག། འོ་དོ་ཁྱེ་རང་ཆོས་དང་མ་མཐུན་པའི་ལས་ཅོས་ཏེ་ནོག་མ་གཏོགས། དཔེར་ན་ཟེར། དགྲ་ཡི་ཚོགས་ནི་སྦྱིན་པ་སྟེ། དེ་ནི་དགྲ་ལས་ཐར་མི་འགྱུར། ད་དེ་ང་དང་ཤེས་ཟིན་ཅིག་ཡིན་ནོག། དགྲ་ཡི་ཚོགས་ནི་ང་དང་དགྲ་མང་པོ་བསགས་བསགས་བསགས་ཅིག་ང་དགྲ་ཐར་དགོས་ཤ་རག་ཧ་ལེ། ང་དགྲ་མེད་མཁན་ཅོ་ཡིན་བསམ་མི་བསམ་མི་ཅིག་ང་དང་ལས་པོ་ཅི་ཅོ་ཡིན་ཅིག་ཆེད་ཀྱག། ང་དང་དགྲ་བསགས་བསགས་ཅིག་དགྲ་མང་རུ་མང་རུ་འཕེལ་བཅུག་ཡིན་ཅིག་ཆེད་ཀྱག། ང་དང་ལས་དང་བྱ་བ་ཅོ་སྟངས་རེ་རེ་ནོར་ཏེ་ལས་དང་བྱ་བ་ཅོ་སྟངས་མ་ཤེས་ས་ཨེ་ནི་ང་དང་དགྲ་མང་པོ་བསགས་བསགས་ཆ་ཡིན་པོ་ཅིག། འོ་དེ་ནི་ག་ཁེ་ཏེ་ན་འོ་དེ་མི་འོ་ད་དགྲ་ལས་ཐར་ར་ནོག་ག་ཟེར་ན་ཐར་ར་མ་ནོག་ག་ལེ། འོ་སོང་པ་སང་ན་ག་དགྲ་མང་པོ་བསགས་བསགས་ཅིག་དགྲ་མང་པོ་ང་དང་འོ་ད་ཡོང་བཅུག་གིན་བཅུག་གིན་ཅིག་ཆེན་ཅིག་ང་དགྲ་དགོས་ཤ་མེད་ན་ང་དགྲ་ཐར་དགོས་ཤ་རག་བསམ་ན་འོ་དོ་ང་དང་ནོར་ཏེན་ཀྱག་ལེ། ང་དང་ཅོ་སྟངས་པོ་ནོར་ཏེ་ན་ད་དེ་སྐོར་ལ་ང་དང་མང་པོ་གསུངས་ཏེ་ཡོད་ད་ལེ། ག་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་གསུང་རྣམས་ཀྱི་ནང་། འོ་དེ་ནི་ང་དང་དགྲ་བོ་ཅོ་ནི་ཅོ་མིན་བསམ་སྟེ་ཨེ་ནི་སེམས་ཅན་གཞན་ལ་ཨ་ངོ་ཨ་རྡུང་ཨ་སོང་ཅས་ཨ་ངོ་ཨ་དེ་ནི་ཅི་དང་གནོད་པ་སྐྱལ་ལ་ཆ་ན་ཨེ་ནི་དགྲ་ཉུང་རུ་ཆ་ཅས་ཨ་ཟེ་ག་བོར་ཏེ་དགྲ་མང་ང་འཕེལ་ལ་ནོག། ང་དང་དུས་རྒྱུན་ན་ལག་ལེན་སུ་དོན་མེད་ན་རང་གི་ཞེ་སྡང་དགྲ་བོ་མ་འདུལ་ན། ཕྱི་རོལ་དགྲ་བོ་འདུལ་བ་དགའ་མོད་ཀྱི་གསུངས་སེ་འདུག་ག་ལེ། འོ་ང་དང་བདེན་པའི་ང་དང་དགྲ་བོ་བཏུལ་དགོས་ཤ་ཞིག་ཡོད་ན་དགྲ་བོ་ཉུང་རུ་བཏང་ཟེར་ན་ང་དང་ནང་གི་བསམ་བློའི་ནང་ཡོད་མཁན་ནི་ང་དང་ཉོན་མོངས་པ་དང་ང་དང་མ་ཤེས་པ་དང་འོ་དེ་རྨོངས་པ་འདོད་ཆགས་ཞེ་སྡང་ངོ་ནི་དགྲ་བོ་ང་དང་བཏུལ་ཉན་ན་ཕི་ལོག་གི་དགྲ་བོ་ཁོ་རང་རང་བཞིན་གྱི་ཁོ་རང་ཞི་ཆ་ནོག་ག་ལེ། ད་ང་དང་རང་གི་ནང་བ་ཡོད་མཁན་ནི་ཉོན་མོངས་པའི་དགྲ་བོ་རྩ་བ་ཉིད་ནས་བཏུལ་ཅེས་སི་བསམ་བློ་མ་བཏང་ང་། འོ་ད་ཕི་ལོག་ན་དགྲ་བོ་བཏུལ་ཅེས་སི་བསམ་བློ་བཏང་སྟེ་འོ་ཁོ་ང་འགྲིག་ག་མེད་ནོག། ཁོ་ང་འགྲིག་ག་མེད་ནོག། ཁོ་ང་གནོད་པ་སྐྱལ་ལ་ཆ་དགོས་ཤ་རག། ཁོ་ང་རྡུང་ལ་ཆ་དགོས་ཤ་རག། ཁོ་ང་སེམས་པ་ནག་པོ་བཅོ་བ་ཆ་དགོས་ཤ་རག་བསམ་སྟེ་ཕི་ལོག་ག་འོ་དེ་སེམས་པ་ནག་པོ་བཅོ་ནོ་རྡུང་ཡིན་ཅིག་གཞན་ལ་དགྲ་མང་རུ་བསགས་འདུག་ན་རང་དགྲ་ལས་ཐར་ཅེས་སི་གོ་སྐབས་རྩ་བ་ཉིད་ནས་མེད་ཀྱག་སོང་ཡོང་ང་མ་ནོག་གསུངས་ཏེ་རོ། འོ་ད་རང་དགྲ་དགོས་ས་མེད་ན་དགྲ་མ་བསགས་དགོས་ཏེ་ནོག། འོ་དགྲ་ཡི་ཚོགས་ནི་སྦྱིན་པ་སྟེ། འོ་དགྲ་ཡི་ཚོགས་དགྲ་མང་པོ་བསགས་བསགས་བསགས་ཆེན་ཅིག་ཨེ་ནི་དགྲ་ལས་ཐར་ཅེས་སི་གོ་སྐབས་པོ་ག་ན་ཡོང་ང་ནོག། ཡོང་ང་མ་ནོག། འོ་དེ་ཡོང་མི་ཡོང་མཁན་ནང་ཙོགས་ལ་གསུངས་ཏོ། དཔེར་ན་འོ་དེ་མ་ཡོང་མཁན་ནང་ཙོགས་ལ་འོ་གཞན་ལ་སྡུག་བསྔལ་སྐྱེ་བཅུག་གིན་བཅུག་གིན་ཅིག་རང་ང་བདེ་སྐྱིད་འདོད་མཁན་པོ་ཡང་ཅོ་སྟངས་ནོར་ཏེ་ནོག། རང་ང་བདེ་སྐྱིད་འདོད་ན་གཞན་ལ་སྡུག་བསྔལ་སྐྱེ་མ་བཅུག་དགོས་ཏེ་ནོག། གཞན་ལ་བདེ་སྐྱིད་སྐྱེ་བཅུག་དགོས་ཏེ་ནོག་གསུངས་ཏེ་ནོག་ད། ཡིན་ན་ཡིན་ནོག་ག་ལེ། དཔེར་ན་ང་དང་མི་གཞན་ཅིག་ག་ཕན་ཐོགས་བཅོ་ན། ཧ་ལེ་མི་གཞན་ཅིག་ག་ང་དང་བདེན་པ་བསམ་བློ་རྣམ་པར་དག་པ་བྱ་བ་བཟང་པོ་བཅོས་ཏེ་ཁོ་ཕན་ཐོགས་བཅོ་ན་ཉི་མ་གཅིག་གཅིག་ན་ཅི་ན་ཅི་བས་ཏེ་ཡང་ཁོས་ང་དང་ཨིན་བ་ཕན་ཐོགས་བཅོས་པ་ལ་བརྟེན་ནས་ང་དང་བདེ་སྐྱིད་ཡོང་འདུག་ག་ལེ། ད་དེ་མ་ཡིན་པ་ང་དང་གཞན་ལ་འོ་གནོད་པའམ་ཅི་དང་ཞིག་བཅོ་ན་ཨེ་ནི་ཉི་མ་གཅིག་ཁོ་སང་བསམ་བློ་བཏང་སྟེ་ཅི་བས་ཏེ་ཡང་ཐབས་ལམ་སྣ་ཚོགས་པ་ཞིག་བསྟེན་ཏེ་ང་དང་ཨིན་བ་སྡུག་བསྔལ་ཡོང་བཅུག་འདུག་ག་ལེ། འོ་སོང་པ་སང་ན་འོ་ད་ང་དང་སྤྱོད་ལུགས་སྤྱོད་སྟངས་མ་ཤེས་ན་འོ་ང་དང་དང་སྤྱོད་འཇུག་གི་ནང་ལྟ་ག་ཞུ་མ་ཞུ་ས། སྡུག་བསྔལ་འདོར་འདོད་སེམས་ཡོད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུག། བདེ་བར་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་བཅོམ། འོ་འདི་ཚིག་ཚང་མ་དང་དག་ས་འདི་ཚིག་བཟུམ་ཁེ་ཏེ་ན་ད་ཚང་མ་འབྲེལ་ཏེ་འདུག་ག་ལེ། དོན་དག་འོ་ད་ང་དང་ལས་འདི་དང་ཨི་ཟུག་ཞིག་བསམ་བློ་ཨི་ཟུག་ཞིག་བཅོས་ཏེ་ལས་དུས་རྒྱུན་ན་ང་དང་བྱ་བ་ཨི་ཟུག་ཅིག་བཅོ་དགོས་ས་ནོག་གསུངས་ཏེ། དེ་ན་ཙོགས་ལ་སངས་རྒྱས་རང་ཉིད་ཀྱི་མདོའི་ནང་ཨེ་ནི་སེམས་ཅན་མགུ་བྱ་མ་གཏོགས་པའི་སངས་རྒྱས་སྤྱོད་འཇུག་གི་ནང་འོ་སྤྱོད་འཇུག་གི་ནང་སེམས་ཅན་མགུ་བྱ་མ་གཏོགས་པའི་རྒྱལ་བ་མཉེས་པའི་ཐབས་གཞན་མེད་གསུངས་ཏེ་འདུག་ག་ལེ། འོ་སངས་རྒྱས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐུགས་མཉེས་ཤེས་ཤིག་ལས་ཤིག་བཅོ་ན་ཅི་བཅོ་དགོས་ཏེ་ནོག་ཟེར་ན་པོ་ཅིག་སེམས་ཅན་གཞན་ལ་ཕན་ཐོགས་བཅོས་ཏེ་སེམས་ཅན་གཞན་དགའ་བ་སྐྱེ་ཅེས་སེམས་ཅན་གཞན་མགུ་བ་སྐྱེ་ཅེས་སི་ལས་ཤིག་བཅོ་ན་འོ་དོ་སངས་རྒྱས་བྱང་ཆུབ་སེམས་དཔའ་ཐམས་ཅད་ཐུགས་མཉེས་ཤེས་སི་ལས་ཡིན་ནོག། གལ་ཏེ་ང་དང་འགྲོ་བ་སེམས་ཅན་གཞན་ལ་གནོད་པ་དང་འཚེ་བ་བཅོ་ན་ནི་འོ་སངས་རྒྱས་མཉེས་པའི་ཐབས་ལམ་ཅིག་ཡང་ཅིག་མེད་ཀྱག་གསུངས་ཏོ། སངས་རྒྱས་མཉེས་ཤེས་སི་གོ་སྐབས་ཁོ་རང་མེད་ཀྱག་གསུངས་ཏོ། ཅི་ཡ་ཟེར་ན་སངས་རྒྱས་སི་ང་དང་ནང་འགྲོ་བ་སེམས་ཅན་གཞན་ཚང་མ་ལ་ཉེ་རིང་མེད་པ་སང་ན་ཐུགས་བདེན་པའི་བྱམས་པ་དང་བརྩེ་བའི་འོ་དེ་ནས་ག་སྙིང་རྗེ་ཤུགས་དྲག་ང་དང་འགྲོ་བ་སེམས་ཅན་ལ་ཆ་སྙོམས་ཡོད་པ་སང་ན་འོ་ག་ཁེ་ཏེ་ན་ཨ་ཕ་ཕ་མ་གཅིག་གི་ཕ་མ་གཉིས་སིས་རང་གི་ཕྲུ་གུ་འོ་ད་ཨ་ཅོ་ནོ་ཕ་མིང་བུ་སྲིང་ཙམ་ཡོད་ན་ཚང་མ་ལ་བརྩེ་བ་ཙོགས་ཡོད་དེ་ནོག་ལེ། ཁོང་ཚང་མ་ལ་བརྩེ་བ་ཉེ་རིང་ཚང་མ་ལ་ཆ་སྙོམས་ཡོད་པ་སང་ན་ཨེ་ནི་ཨ་ཅོ་ཆེ་ཤོས་པོ་ཁེ་ཏེ་ན་ཡང་ཕྲུ་གུ་ངུན་ལ་རྡུངས་ཏེ་ཡང་ཕྲུ་གུ་ངུན་ལ་གནོད་འཚེ་བཅོས་ཏེ་ཡང་ཕྲུ་གུ་ངུན་ལ་འོ་དེ་ནས་ག་སྡུག་བསྔལ་སྐྱེ་བཅུག་ན་ད་ཨ་ཕ་ཨ་མ་ཐད་ཅེས་ནོག། ཨ་ཕ་ཨ་མ་ཚེར་ཀ་ཁོང་ཁྲོ་ཡོང་ཅེས་ནོག། ཨ་ཕ་ཨ་མ་རྩ་བ་ཉིད་ནས་ཐད་ད་མེན་ནོག་ལེ། ཅི་ཡ་ཟེར་ན་ཨ་ཕ་ཨ་མ་ལ་ཨ་ཅོ་ལའང་བརྩེ་བ་ཡོད་ཀྱག་ད་ནོ་ནོ་མོ་ངུན་ལའང་བརྩེ་བ་ཡོད་པ་སང་ན་ཨེ་ནི་ག་ཨ་ཅོའི་བཞག་སྟེ་ནོ་ནོ་མོ་ངུན་ལ་ཨེ་ནི་སྡུག་བསྔལ་བཏང་ན་ཨ་ཕ་ཨ་མ་འོ་དེ་ནི་ཐུགས་དགྱེས་ཤེས་སི་ལས་ཤིག་ཡིན་ནོག་ག་ཟེར་ན་མ་ནོག་ལེ། ད་དེ་ན་ཙོགས་ལ་ང་དང་ཨ་སང་འོ་འགྲོ་བ་སེམས་ཅན་གཞན་ལ་གནོད་འཚེ་བཅོ་ན་འོ་སངས་རྒྱས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་འགྲོ་བ་སེམས་ཅན་ཚང་མ་ལ་ཉེ་རིང་མེད་པ་སྙིང་རྗེ་ཡོད་པ་སང་ན་ཨེ་ནི་ང་དང་སེམས་ཅན་གཞན་ཅིག་ག་གནོད་འཚེ་བཅོས་ཏེ་སེམས་ཅན་གཞན་ཅིག་ག་སྡུག་བསྔལ་བཏང་ཡང་པོ་ཅིག་ཕྱོགས་བཅུའི་སངས་རྒྱས་ཐམས་ཅད་རྣམས་ཐུགས་ཕམ་སྐྱོད་དེ་ཀྱག་ལེ། ཕྱོགས་བཅུའི་སངས་རྒྱས་རྣམས་ཐུགས་མཉེས་པོ་ཡོང་བ་མེད་ཀྱག་ལེ། འོ་ད་ང་དང་ཕྱོགས་བཅུའི་སངས་རྒྱས་རྣམས་ཐུགས་མཉེས་པོ་ཡོང་ཅེས་སི་ལས་ཤིག་བཅོས་ན། འོ་འགྲོ་བ་སེམས་ཅན་གཞན་ལ་གནོད་མ་གནོད་ད་འགྲོ་བ་གཞན་ལ་ཕན་ཐོགས་བཅོ་ན་འོ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐུགས་མཉེས་ཤེས་སི་ལས་པོ་འོ་དོ་ཡིན་ཀྱག་ལེ། འོ་སོང་པ་སང་ན་འོ་ད་དེ་རིང་ངི་ཀ་ན་ང་དང་ཅི་གསུངས་ཏེ་འདུག་ཟེར་ན། གཞན་ལ་སྡུག་བསྔལ་སྐྱེད་བྱེད་ན། རང་ཉིད་བདེ་བ་འདོད་པ་སྟེ། འོ་ད་སེམས་ཅན་གཞན་ལ་སྡུག་བསྔལ་སྐྱེད་བཅུག་གི་རང་ང་བདེ་སྐྱིད་དི་དོན་དག་སེམས་ཅན་གཞན་ལ་སྡུག་བསྔལ་སྐྱེད་བཅུག་ན་དེ་ནི་ཡོང་ཅེས་མེན་ནོག་ཧེ་ཟེར་དོ། འོ་དེ་ནི་སྤྱོད་སྟངས་ནོར་ཏེ་ནོག། དོན་དག་ག་འོ་རང་ང་བདེ་སྐྱིད་ཡོང་ཅེས་སི་དོན་དག་ག་འགྲོ་བ་སེམས་ཅན་གཞན་ལ་སྡུག་བསྔལ་སྐྱེད་མ་བཅུག། འགྲོ་བ་སེམས་ཅན་གཞན་ལ་གནོད་འཚེ་མ་བཅོ། འགྲོ་བ་སེམས་ཅན་གཞན་ལ་འོ་དེ་ནི་ག་ཁེ་ཏེ་ན་ལས་དང་བྱ་བ་ངན་པ་མ་བརྩམ་གསུངས་ཏེ་ནོག་ད། འོ་སོང་པ་སང་ན་ད་ང་དང་རང་ན་རང་བཅོ་རུ་བ་བཅོ་བ་མི་ནུག་ཟེར་མཁན་པོ་ང་དང་རང་ག་ལག་རག་ལས་ཏེ་པ་སང་ན་འོ་ད་ང་དང་རང་ན་རང་བསམ་བློ་བཏང་ད་བསམ་བློ་བཏང་དགོས་ཏེ་ནོག་ད་ལེ། འོ་ད་ང་དང་ཁ་འདོན་དགེ་སྦྱོར་དགེ་སྦྱོར་འདོན་ཅེས་སི་དོན་དག་པོ་ཨི་བསམ་བློ་ཚང་མ་ང་དང་ཁོ་རྒྱལ་ལ་བཅོས་ཏེ་བདེ་མོ་བཅོས་ཏེ་འཁོར་ཅེས་སི་དོན་དག་ང་དང་ཁ་འདོན་དགེ་སྦྱོར་སྐྱོར་ཏེ་ཀྱག། ཅི་ཡ་ཟེར་ན་ང་དང་སྐྱེ་བ་སྔན་མ་ན་སྡིག་པ་མང་པོ་བསགས་ཏེ་ཡོད་པ་སང་ན་དེ་སྡིག་པ་ངོ་ཉུང་རུ་ཆ་ན་ཨི་བསམ་བློ་ངོ་ང་དང་འཁོར་རེད་ཀྱག། དེ་སྡིག་པ་ངོ་ཉུང་རུ་ཡོང་ཅེས་སི་དོན་དག་ང་དང་ཕྱག་འཚལ་ཅེས། དེ་ནས་མཆོད་མེ་ཕུལ་ཏེ་བསོད་ནམས་བསགས་ཅེས། འོ་དེ་ནས་དེ་ན་ཙོགས་ལ་འོ་ད་ང་དང་དེ་ནས་ག་ཁེ་ཏེ་ན་འོ་དེ་ནས་ལས་དང་སྒྲིབ་པ་དག་ཅེས་སི་དོན་དག་འོ་ད་ང་དང་ཁ་འདོན་དགེ་སྦྱོར་བཅོ་ན་ཡང་འདྲ། ཕྱག་སྐོར་ར་སྐོར་ན་ཡང་འདྲ། བསྙེན་གནས་སྨྱུང་གནས་ཟིན་ན་ཡང་འདྲ། ལས་ངན་སྡིག་སྒྲིབ་དག་ཅེས་ལ། འོ་ན་ལས་ངན་སྡིག་སྒྲིབ་དག་ན་ཅི་ཆེད་ཀྱག་ཟེར་ན་ང་དང་བསམ་བློ་བཟང་པོ་འུན་གོང་དུ་འཕེལ་ལེན་འཕེལ་ལེན་འཕེལ་ལེན་ཡར་རྒྱས་ཆེད་ཀྱག། འོ་ཨེ་ནི་སེམས་ཅན་གཞན་ལ་གནོད་འཚེ་བཅོ་ཅེས་སི་ལས་ཀུན་ཁེ་ཏེ་ན་ཉུང་རུ་ཉུང་རུ་ཆེད་ཀྱག། རང་གི་བདེ་སྐྱིད་དི་དོན་དག་ག་འགྲོ་བ་སེམས་ཅན་གཞན་ལ་སྡུག་བསྔལ་སྐྱེ་ཅེས་སི་བསམ་བློ་ནང་དེ་བྱ་བ་ནང་སྤྱོད་པ་ཚང་མ་ཉུང་རུ་ཉུང་རུ་ཆེད་ཀྱག། འོ་ད་དོན་དག་རྡོག་རྡོག་བསྡུས་བཏང་ན་འོ་ད་ང་དང་དེ་ལས་དགེ་བའི་ལས་ལ་བརྩོན་ཅེས་སི་དོན་དག་པོ་ཅི་ཡིན་ཀྱག་ཟེར་ན། གཞན་ལ་འོ་སྡུག་བསྔལ་སྐྱེས་པའི་སྒོ་ནས་རང་ང་བདེ་སྐྱིད་ཡོང་ཅེས་སི་དོན་དག་མན། འོ་ང་རང་ང་བདེ་སྐྱིད་ད་ང་དང་ཚང་མ་དགོས་ས་ནོག། ཡིན་ན་ཡང་བདེ་སྐྱིད་ང་དང་བཙལ་ཙ་ན་བདེ་སྐྱིད་ཡོང་ཅེས་སི་ཐབས་ལམ་པོ་བསྟེན་ཙ་ན་འགྲོ་བ་གཞན་ལ་གནོད་པ་མེད་པའི་སྒོ་ནས་འགྲོ་བ་གཞན་ལ་འཚེ་བ་མེད་པའི་སྒོ་ནས་འགྲོ་བ་གཞན་ལ་སྡུག་བསྔལ་སྐྱེ་མ་བཅུག་པའི་སྒོ་ནས་རང་ང་བདེ་སྐྱིད་ཅིག་བཅོ་ཉན་ན་འོ་དེ་བདེ་སྐྱིད་པོ་ཁེ་ཏེ་ན་བདེན་པའི་བདེ་སྐྱིད་ཅིག་ཡིན་ཀྱག་ད། འོ་སོང་པ་སང་ན་ང་དང་འོ་ཟུག་གི་ཐབས་ལ་བརྩོན་དགོས་ཤེས་པོ་འོ་ང་དང་ཆོས་ཀྱི་སྙིང་པོ་བོ་འོ་དོ་ཡིན་ཀྱག། སོང་པ་སང་ན་དེ་རིང་འདི་ཀ་ཚང་བོ་ཡིན། ཚང་མ་ལ་ཐུགས་རྗེ་ཆེ།